ܐܝܡܢ ܚܕ ܬܠܝܦܘܢ ܥܒܕܢ ܩܐ ܕܐܝܐ ܐܣܡܪ، ܪܒܐ problems ܐܝܬܠܗ ܡܢ ܓܘܪܗ، ܚܙܢ ܡܘܕܝ ܚܒܪܐ. No. ܐܣܡܪ، ܫܠܡܐ ܠܟܝ. ܕܐܟܝ ܝܘܬ؟ ܩܡܘ ܗܕܟܐ ناراحت ܝܘܬ؟ ܐܢܐ ܨܦܝܝ ܝܘܢ، ܠܐ ܝܘܢ ܚܪܒܐ، ܐܝܢܐ ܐܚܢܢ ܗܪ ܓܘ ܬܚܡܢܬܝ ܒܝܬ ܕܘܝ ܡܚܪܝܐ ܕܗܘܡܙܡ ܠܢ ܡܘܕܝ ܝܠܗ. ܐܡܪܝ ܚܙܢ ܕܐܟܝ ܝܘܬ، ܡܘ ܥܒܕܬ، ܚܙܝ ܓܡ ܐܚܢܢ ܒܩܪܢ ܐܠܟܝ، ܪܒܐ ܢܝܓܪܢܚ ܝܘܢ ܕܘܙܘܬܐ. ܪܒܐ ناراحت ܥܒܕ ܠܟܝ ܩܬܝ ܒܘܬ ܕܐܢܝ problems ܐܝܬܠܟܝ ܐܢܬ ܘܓܘܪܟܝ. ܕܘܙܘܬܐ ܐܢܐ ܒܥܝܢ ܒܬܢܝܢ ܗܘܐ ܠܟܝ، ܐܢܬ ܓܪܓ ܚܕ ܬܚܡܢܬܐ ܝܗܒܢܟܝ، ܐܢܬ ܓܪܓ ܝܣܘܪܐ ܡܝܬ، ܩܕ ܓܘܪܟܝ ܚܕܟܡܐ ܗܝ ܡܪܝܡ. ܚܝܘܬܐ. Okay، okay، ܐܣܡܪ، ܡܫܡܥ، ܐܕܝ ܐܬܐ ܠܝ ܚܪܬܐ ܗܡܙܡܢ. ܐܠܗܝ. Okay؟ ܬܚܡܢܬ ܥܠ ܕܗܘ ܡܢܕܝ ܕܐܡܪܝ. ܗܝ، ܟܘܡ ܕܠܙܡ ܐܟܐ ܡܚܒܪܬܝ، ܐܝܢܐ ܬܚܡܢܬ ܥܠ ܕܗܘ ܡܢܕܝ ܕܐܡܪܝ ܐܢܐ، ܐܕܝ ܐܬܐ ܠܝ ܚܪܬܐ، ܚܪܬܐ ܗܡܙܡܚ. ܦܘܫ ܒܫܝܢܐ. ܕܐܟܝ ܝܘܬ؟ ܒܫܝܢܐ ܐܕܝܠ؟ ܒܫܝܢܐ ܐܬܐ ܠܘܟ، ܕܐܟܝ ܝܘܬ، ܠܐ ܫܪܫܬ؟ Thank you, sister. ܫܘܠܐ ܕܐܟܝ ܝܗܘܐ؟ ܨܦܝܝ ܝܗܘܐ، ܠܐ ܝܗܘܐ ܚܪܒܐ. ܗܡܙܘܡܐ ܝܘܢ ܕܐܝܐ ܐܣܡܪ ܡܣܟܢ. ܡܘ ܝܠܗ ܩܨܬ؟ ܓܘܪܗ ܠܐ ܝܠܗ ܨܦܝܝ، ܟܠ ܝܘܡ ܒܫܬܝܐ، ܒܪܚܫܐ ܗܣܟܪ ܦܣܬ ܡܢ ܚܒܪ̈ܘܬܗ، ܦܠܛܐ، ܠܐ ܝܠܗ ܒܝܬܐ. ܐܢܐ ܩܬܗ ܕܘܙܘܬܐ ܐܡܪܝ ܐܚܪܢܐ ܚܕ ܥܕܢܐ ܠܐ ܬܚܡܢܬ ܠܚܕ ܥܕܢܐ ܝܣܘܪܐ، ܐܚܪܢܐ ܐܝܕܐ ܐܩܠܐ ܕܓܘܪܗ ܝܣܪܐ ܠܗܘܢ، ܓܘܪܗ ܝܣܪܐ ܠܗ ܥܠ ܒܝܬܐ ܚܝܘܬܐ. ܗܕܟܐ ܟܠܝܗܝ، ܝܥܢܝ ܟܡܐ ܥܕܢܐ ܓܒܝܪܢܐ ܠܝܬ ܠܗܘܢ ܝܣܘܪܐ. ܐܝܢܐ ܚܫܒܢ ܐܢܝ ܐܝܬ ܗܘܐ ܠܗܘܢ، ܠܝܬ ܗܘܐ ܠܗܘܢ؟ ܠܐ، ܠܐ، ܐܣܡܪ ܠܝܬ ܠܗ ܝܣܘܪܐ. ܐܝܢܐ ܐܘܦ ܝܗܘܐ ܬܘܢܐ ܣܝܚܐ ܩܐ ܕܗܝ ܚܒܪܬܐ ܐܚܪܬܐ، ܩܕ ܐܝܬ ܠܗ ܬܠܬܐ ܥܕܢܐ ܘܒܥܝ ܡܝܬ ܠܗ ܐܪܒܥܐ. ܐܚܪܢܐ ܝܣܘܪܐ ܪܒܐ ܨܦܝܝ ܝܢܐ، ܐܢܝ ܥܕܢܬ̈ܐ ܐܚܪܢܐ ܚܕܟܡܐ ܨܦܝܝ ܝܢܐ ܝܣܘܪܐ، ܐܝܕܐ ܐܩܠܐ ܕܐܘܪܙܐ ܒܣܝܪܐ ܝܢܐ، ܐܚܬܘܢ ܚܕ ܓܘܪܐ ܐܚܪܬܐ ܠܐ ܝܬܘܢ ܗܘܝܐ ܚܡܘܝܐ. ܐܚܪܢܐ ܗܠܐ ܚܣܚ ܡܘ ܗܘܝܐ ܠܗ، ܐܚܪܢܐ ܗܠܐ ܬܝ ܐܬܢ ܗܩܝ ܚܣܚ ܡܢ ܫܘܠܘܟ. ܠܐ، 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 ܗܩܝ ܠܝ ܐܬ ܘܒܬ ܢܨܝܚܬ ܐܚܪܢܐ ܐܢܐ ܐܡܪܝ ܩܬܘܟ. ܐܚܪܢܐ ܟܠܗ ܓܪܓ ܡܒܪܝ. ܐܚܪܢܐ ܐܢܐ ܟܡ ܣܝܩܐ ܡܘ ܝܠܗ؟ ܚܠܝ ܝܠܗ ܒܐܬܝܐ ܠܐܘܪܚܐ ܕܗܘ ܐܚܪܢܐ، ܕܐܟܝ ܡܒܪܝ؟ ܝܣܘܪܐ ܟܠ ܡܢܕܝ ܓܙܪܙܝ ܠܗ ܐܕܝܠ. ܠܐ، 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 ܗܝ، ܡܪܝܡ، ܗܝ، ܗܝ، ܡܪܝܡ. ܝܣܘܪܐ ܟܠ ܡܢܕܝ ܓܙܪܙܝ ܠܗ. ܡܪܝܡ، ܚܙܝ، ܗܘ ܡܢܕܝ ܒܠܟܐ ܚܫܝܚܐ ܝܠܗ ܩܐ ܕܝܟܝ، ܝܢ ܗܘܝܐ ܝܠܗ ܩܐ ܕܝܟܝ، ܠܐ ܝܠܗ ܡܥܢܝܐ ܩܕ ܝܗܒܬ نصيحة ܩܐ ܐܢܫ̈ܐ ܐܚܪ̈ܢܐ، ܘܚܪܬܐ ܒܘܫ ܟܪܟܘܝܐ ܐܬ ܦܠܘܛ ܡܢܗ. ܐܢܐ نصيحة ܒܝܗܒܢ ܝܐ ܗܘܢܐ ܕܓܢܗ ܡܦܠܚܐ ܠܗ، ܩܕܝܡܘܢ ܗܘܢܐ ܠܐ ܝܠܗ ܦܠܚܢܐ ܠܐ ܦܠܚ. ܗܐ، ܐܝܢܐ ܐܢܐ نصيحة ܒܝܗܒܢ. ܝܠܐ ܙܥܘܪܐ ܗܝܟ ܠܐ ܐܣܪܝ ܠܗ ܐܘܪܙܐ ܒܒܟܬܐ ܐܢ ܠܝܬܢ ܚܘܒܐ ܬܡܐ. ܐܢܐ ܠܐ ܣܙܓܘܪܐ ܒܕܐܗܐ ܡܢܕܝ. ܠܐ، ܠܐ. ܠܐ، ܝܣܘܪܐ ܡܢ ܩܕܡܬܐ ܡܢ ܕܪ̈ܐ ܐܬܘܪ̈ܝܐ ܐܡܝܪܐ ܝܢܐ ܩܕ ܝܣܘܪܐ ܩܐ ܚܝܘܬܐ ܨܦܝܝ ܝܢܐ، ܚܝܘܬܐ ܓܒܢܝ ܝܠܗ، ܚܝܘܬܐ ܟܐ ܝܣܪܝ ܠܗܘܢ ܓܘܪܐ ܒܟܬܐ ܥܠ ܝܕܥܐ، ܐܕܝܐ ܐܬܢ ܐܬܝܐ ܕܡܪܐ ܕܠܐ ܝܠܗ ܗܕܟܐ. ܐܢܐ ܐܡܝܪܝ ܩܬܘܟ، ܐܚܪܢܐ ܓܢܗ ܟܐ ܛܥܢܝ. ܘܗܕܝܐ ܕܐܟܝ ܡܒܪܝܐ ܝܢܐ ܐܢܝ ܠܐ ܝܢܐ ܗܡܙܘܡܐ ܚܕ ܡܢ ܕܗܘ ܐܚܪܢܐ؟ ܠܝܬ ܠܝ ܫܘܠܐ ܐܢܐ ܡܢ ܕܗܘ ܡܢܕܝ. ܟܝܦܟ. ܐܝܢܐ ܡܪܝܡ، ܙܒܢܐ ܬܠܝܐ، ܠܐ ܒܥܝܢ نصيحة ܩܐ ܗܝܟ ܚܕ. ܕܨܦܝܝ، ܕܨܦܝܝ، ܚܕ ܚܠܛܐ ܥܒܕ ܠܝ، ܕܢ ܥܒܪܬ ܗܘܐ ܡܢ ܬܪܥܐ ܗܡܙܡ ܠܝ، ܐܣܦܪ ܚܕ ܥܕܢܐ ܒܗܡܙܡܢ ܓܪܓ ܠܐ ܥܒܕ ܒܝܬܐ، ܚܕ ܠܐ ܚܠܛܐ ܡܘܚܝ. ܠܐ، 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 ܐܢܐ ܠܐ ܒܥܝܢ ܗܝܟ ܚܕ ܐܬܐ ܛܪܛܡ، ܚܪܬܐ ܒܐܡܪܝ ܒܟܬܘܟ ܗܕܟܐ ܥܒܕܐ ܝܠܗ، ܒܟܬܘܟ ܗܕܟܐ ܨܠܡ ܠܗ ܒܝܬܢ، ܘܝܕܥܬ ܪܒܐ ܨܦܝܝ ܐܢܐ ܡܢ ܗܡܙܘܡܐ ܝܠܗ. ܣܒܒ ܗܘܝܬܐ ܝܠܗ ܩܡ ܥܕܢܐ. ܗܘܝܬܐ ܝܠܗ ܩܡ ܥܕܢܐ ܘܐܬܝܐ ܝܢܐ ܗܡܙܡܢ ܐܠܟܝ. ܐܢܐ ܠܐ ܒܥܝܢ ܐܗܐ ܡܢܕܝ ܩܘܡ. ܪܒܐ ܨܦܝܝ، ܚܠܝ ܠܝ ܘܐܢܐ ܚܠܝܬ ܡܢ ܗܝܟ ܐܢܫܐ، ܠܐ ܗܡܙܡܢ ܩܐ ܗܝܟ ܐܢܫܐ نصيحة ܠܐ ܝܗܒܢ. ܫܒܩ ܠܗ ܗܡܙܡܢ ܒܡܢܗ ܕܘܙ ܡܠܠ ܒܠ ܐܬܐ ܠܗ ܒܪܐ. ܚܘܒܐ ܝܠܗ ܫܪܝܪܐ، ܘܫܪܝܪܘܬܐ ܕܚܘܒܐ ܓܪܓ ܗܘܝܐ ܓܘ ܒܝܬܐ. ܐܢ ܐܘܪܙܐ ܘܢܩܒܐ ܠܐ ܝܢܐ ܒܐܬܝܐ ܚܕ ܩܐ ܕܗܘ ܐܚܪܢܐ، ܗܝܟ نصيحة ܠܐ ܝܗܒܝܬܘܢ ܩܐ ܕܝܗܝ. ܣܒܒ ܡܓܕ ܠܐ ܡܨܚ ܐܚܢܢ ܦܪܡܝܚ ܐܘܪܙܐ ܘܒܟܬܐ ܘܡܘܕܝ ܝܠܗ ܗܘ ܡܢܕܝ ܕܩܘܡ ܠܗ ܓܘ ܒܝܬܝܗܝ. ܩܐ ܒܘܬ ܗܕܟ ܚܙܝܪܘܟܘܢ ܡܪܝܡ ܩܕ ܝܗܒܠܗ ܐܓܪܬܐ ܕܝܗ ܩܐ ܚܒܪܬܗ ܝܢ نصيحة ܕܝܗ ܒܘܬ ܡܒܪܝܬܐ ܕܝܠܕ̈ܐ ܙܥܘܪ̈ܐ. ܐܢ ܠܝܬܢ ܦܪܡܝܬܐ ܒܝܠ ܕܓܘܪܐ ܘܒܟܬܐ، ܐܢ ܠܝܬܢ ܚܘܒܐ، ܐܢ ܠܝܬܢ ܫܠܡܐ، ܠܐ ܝܗܒܬܝ نصيحة، ܣܒܒ ܗܝܟ ܝܠܕܐ ܙܥܘܪܐ ܠܐ ܡܨܝ ܐܣܪܝ ܠܐ ܓܘܪܐ ܠܐ ܒܟܬܐ. ܩܐ ܒܘܬ ܗܕܟ ܗܘܝܡܘܢ ܗܫܝܪ ܒܕܗܘ ܚܒܪܐ ܕܡܩܪܒܝܬܘܢ ܠܗ ܩܐ ܚܒܪ̈ܘܬܘܟܘܢ ܝܢ ܝܕܥܢܘܟܘܢ. ܐܗܐ ܝܗܘܐ ܐܓܪܬܐ ܕܐܕܝܘܡ ܡܢ ܐܓܪ̈ܝܬܐ ܕܡܪܝܡ ܘܐܕܝܠ. ܐܬ ܐܚܪܢܐ ܠܐ ܚܒܛܬ ܓܘ ܫܘܠܢ̈ܐ. ܘܐܬ ܠܐ ܝܗܒܬ نصيحة ܩܐ ܗܝܟ ܚܕ.